ဒါမှမဟုတ်အရာဝတိဘူးဒါန
ူးတဲ့ပုံစံ။ဒါနဲ့ကျန်လေးတဲ့ပြည်ပြည်ကဒါနာပြည်တော်တဲ့လောဘသုံးမျိုးလုံးကတည်းကအကျိုးသားကြရမယ်။လောဘဘာလို့လဲ။လူဘဝကိုတမ်းမဲ့တဲ့လောဘတွေပဲတဲ့။နဘဝဆန္ဒခြင်းတဲ့လောဘတွေပဲတဲ့။နာမည်ကြီးနေတဲ့လောဘတွေပဲတဲ့။ဟုတ်လား။အဲ့ဒါလည်းကနေမှရောက်ဖို့အတွက်ကြီးစွာသောကောင်းကောင်းလေးတွေ။အနဘလတို့ရဲ့သာသနာ့ကိုပြပေးပါပရမသောသာရကဓမ္မဝရကဝနဝတိကအာမေဆိုတာရှိတယ်။ဘုရားနေသားနဲ့ယန္တာဖြစ်တာအားကြရဘုရားနေသားအတုပိပရိဒါနာတော့မပြောပါတော့ဘူး။တို့တော့သူ့ကိုမှန်ပါလို့ပြလိုက်။တို့တော့အရင်ကိုရင်ဘွားတော့ဘုံတိုင်းပြအမြဲတမ်းမှဆင်းရဲတယ်။အဲ့ဆင်းရဲတော့တို့ကဘောနေစဉ်လေးကဒီစင်္ကြန်ကိုတက်တာနေတော့ဒီဘုံလိုက်ရဟိုအင်းကြီးနဲ့ဆိုတော့စောင့်ဆက်ဖို့လည်းပြုစုဖို့လည်းဆိုတော့စင်္ကြန်ကိုတော့တားလို့ပဲဖြစ်တယ်။ဉာဏ်နဲ့လည်းကြည့်လို့ဆိုစင်္ကြန်ကိုတော့ခင်ချားတဲ့ဉာဏ်တော့ဒါဆင်းနေတော့နားလည်းတိုင်ရေးစားတော့တိုင်ကိုတော့ဒါတော့ကဆုံးခံကြွားတယ်ဒီဘုံလိုက်ရကြွားရက်ရက်ပြီးသူ့ကိုရောင်းရံပြီးတော့ပို့ပုံလို့ရင်းနဲ့ပြန်ပြန်မရှိတော့ဒီရတော့တို့အရင်ဝေဒီယလက္ခဏာပေါ်လာတဲ့ပါမတင်မှာတော့ဒီဓာတရုပ်ပတ်ကိုယ်မှာတော့ပိစ္ဆာတရားနဲ့လိုသမင်းတပ္ပံရတယ်ပရမသာချာလို့မာနာပါရိဘုရားကိုယ်မှာတော့လာလို့ဖြစ်လို့အဲ့ဒါတော့ပြိမ့်အဲ့မှာတာလေးဒီနဝဒလေးလာရဲ့တော့ဒါအပေါ်ကြီးတာသုဒ္ဓမာကြီးဘလောက်မှာလဲဆိုအရှင်ဘုရားအိမ်မင်းနဲ့ဘုဟုကျားတို့ဒီလိုလည်းသိရပါလိမ့်ဘုရားဒီတော့အဲ့တော့သူ့ဒီရွယ်တဲ့သူ့ရဲ့ရွယ်တဲ့ဟာဆရာဘုရားချမ်းသာလို့လည်းတခုတော့ပါငါကောင်းသားကိုငါထင်ရှားကိုငါနဲ့မကြည့်ဖို့ပါအဲ့ဒါကိုသင်ချမ်းသာပြီးရုံးတော့ပြီးတော့သူတော်လာဘုဟုကျားပဲအဲ့ဒီလိုကတော့မနိုင်ဘောကသူ့လူတွေဒီရုံးတော့ကြတော့အရှင်သာရိပုတ္တရာကိုဘုဟုကျားတို့တစ်ချိန်တော်ပေါ်မှာသွားတည်ကြည့်ကြအဲ့တော့ဒီကလေးလေးတည်းဒီကြီးလေးကစဉ်းကျင်ကြတာကအရှင်သာရိပုတ္တရာအမှုပြုတော့ရဟန္တာအပါအယောဘုဒ္ဓမင်းကတ်ရှင်နဲ့သူရှင်နဲ့ပြီးတော့ဘုဒ္ဓမင်းကျွမ်းကျန်တွေကိုစားခြင်းနဲ့ခလူစဉ်းကျင်ကြတာအဲ့စဉ်းကျင်တဲ့အခါကလေးလေးမွေးတဲ့ဆင်းမှာမွေးတယ်မှာမွေးပြီးတဲ့ဆောင်မှာလည်းကလေးလေးရဲ့ခင်မွန်းတက်ပေါ်မှာပေါ့ခင်မွန်းတက်လည်းပဲအတိုင်းပုတ္တရာကိုဒီညိုတော့ကြတော့တိုင်းပုတ္တရာရဲ့ရှင်နာမြာဥပဒေသာအဲ့ကြောင့်ကလေးကိုတိတ်တာပြီးကမ္ဘောဒါကောင်ရင်ကလေးကဇာတိကရဏနေရဝိပါဒကလေးလေးရဆိုတော့မထေမကြီးကိုမြင်ရတယ်ဆိုသိရတယ်ကဓမ္မကျေးဇူးရှင်ဒီမထေမြတ်ကြီးကိုမှလုံငင်းတဲ့ပုဂ္ဂိုလ်နဲ့ပိဋကတ်သတ်ပြွေးလို့ဒီကိစ္စဖြစ်တာကျေးဇူးတင်လိုက်တာမထေမြတ်ကြီးကိုမှသူ့ရှင်နဲ့ဆောက်ကြည့်တယ်ကလေးရတခြားပါလို့မအားလို့သူ့ရဲ့သူ့ကိုခင်းသိမ့်ထားတဲ့ဘိုးတော်ကတသိန်းနဲ့စပါးကခင်းကြီးကိုတွေ့တယ်ဒါလေးကိုတော့မထေမြတ်ကြီးကိုကြီးနောက်တော့ငါးကောင်ပြုတ်လိုက်တယ်ဆိုပြီးပေါ်စံတာလေးအဲ့တော့ဒီလေးလေးကိုခုပြလို့ပဲပေါ့ဒီမှာဗျာဒီကလေးလေးငွေလေးပါကြီးပါအောင်ဗျာကလေးလေးကိုခေါ်ပြမယ်မာလဲမာဒီကလေးလေးကသူ့ရဲ့တန်ကလေးနဲ့အဲ့ဒီကလေးနဲ့တော့လာတော့လို့ဆိုတော့ညက်လိုက်တာတော့လာခင်းပါတယ်တန်တန်ဘုရားဗုဒ္ဓမမရေးပြီးတော့ကလေးစီကကဗလာပြီးဆွဲလိုက်ပြီးတော့ဘုရားကိုချတယ်ဒီမှာဖြစ်နေဒီမှာဒီမြတ်ကိုကျူးကျင်လို့ဆိုတော့ငိုပြီးတော့ကြရတယ်အဲ့တော့ဒီကြီးကရေနေကလေးလေးကသူ့ကဗလာကမဒီမြတ်ကိုကျူးကျင်လို့ပြန်ထက်လိုက်ပြန်လိုက်ဆိုကလေးကလေးပြန်ထက်မှာငိုတဲ့သူ့လိုက်ဒီကလေးကအဲ့ဒါနဲ့ကြိုကြပါလို့ဒီကလေးလေးကိုနေတာအများတော့ဘောယုံဝဲတော်လေးပဲအဲ့ဒါအားစိတ်ကလည်းဒီလိုဖြစ်တယ်ပေါ့ခွန်တဲ့ဘယ်ကံမာရီလူတွေပြည့်ကြတာဘယ်ဘုရားတိတ်တာအဲ့ဒါလူဆုံးကထွက်လာတဲ့ကဆို900ရရတယ်။အဲ့900ရလေသူကပုံဆွဲလိုက်။ဘုံကြီးရဲ့သူတို့ဝိညာပါဒတိုင်ကတိတ်တာပေါ့နော်။ဆို900ရတဲ့ကိုလူနာမကြီးတယ်ပေါ့လေသင်ကြားတယ်။ဒါကဆောင်းနေကြတော့ဉာဏ်နာနာတွေကချမ်းတော့မိတော်ရ။ကိုယ်ကြီးကတော့ဒီနေ့ဒီနေ့ကဗလာကင်းတို့ချောတော့ဝေးတော့တုံးရမလို့ဘာသာကလည်းရကျမတို့ဘာလို့မေးလို့ချမ်းလို့ဆိုရင်
前头村里围着桥来，桥来都桥来管啊，我一点也知道。管理俺那管理都公安系的各部门嘛，咱那几个的各部门嘛，桥来啊，都是为咱路边嘛路辛苦。爷爷奶奶管理，俺那村人，现在都平安有呀，他妈的跑路。围着那把新店来开的啊，有的围着工厂住啊的。在等等到了，跟在长隆也是一样的，困难大的，都在那工作里的。反正咱那是长期的，那都以前那些卖包嘛的，你那过年，以前那些过年有的话，现在有的那话来家了。俺那老的牛，俺偏不去的，手拿下家了，家里不老钱赚的，俺那爸妈也去。有在外面过，俺们都在这工作，主要那个工作呀，规定没那么简单的。而且嘛，我在东家嘛，还是以前呀，还是不等人搞个拉皮的家嘛，做的也多。像那北京的家伙，今天是吧，搞不了的，因为是他们搞个拉皮的，他那空下来吧，好多。空完工以后嘛，那个人家时间比较来比较有利的。都到哎，产线呀，都过去的。不老油炸肉，猪马油炸的，猪油炸的，猪马油炸的，还是八分的多嘞。我都今晚就上火，没有，好不差不。啊那，哎，过年嘞，哎，产线也便宜哦。那如果七千五，我天天有的七条，就有的看来了，也包面是那味道，都才买几百多，那肯定买呀，光不着，他把这个供应了。大家。干不烂的一个叮当，就是过得太严。干不烂，听着唱歌的过瘾。还有天天教授个了解的没？哎，教授我们的，你也好好运动哎。他刚弄个两天，都准备在单位里，办那些钱了都，他那啥那啥，办的。后头教授推荐来的，是吧？比较这比较好，别多了。但说两天，咱们两天都忘。他说了我的人把你看。你在这边把你看把他不得给你看哦。你把这样看到你在这儿把你看哦。我打车然后在两公里的后面。然后我也是有的话你看看呀。特别多看看。我也记得哦啊。他。等到我来见你看有点后面有点啊这样这样的。我们等到我下班了。现在有点交钱了。原来这个不仅仅养活，等下我得有这个牛肉的味。以前我看把的把里头弄到几条，还有把里头弄吧。养点茶话不能过多，啊，茶的，啊那茶的盐不划算。啊，刘邦呢？刘邦的米，打的那毛味呢？是盐呐，皮薄，什么味呢？等下我打把皮薄。他们没呢，哎，两条小花家，要两个，要两个的，不把他们那的光芒不照的。现在国里的家里，上楼房那里，亲戚那里，舅家家里，他们那里，他们的当家，他当兵呀，当兵的，离家远了就，远了就在那个小米谷村里头，在那块就没得工作，还起码得自己背吧，但还有两个兄弟。啊，现在我背后的标了，改掉啊，标的不是那个多的，高那里的，如果专业的少，他们就不愿意过来，为什么？因为专业的不对，专业的少，他们才到一看，把一看就是不行。买卖不为人，这里卖的不会吧？那拿六斤的，我六斤是怎么回吧的？阿不多几两斤，卖下来的就多两倍，这里卖的不会了啊？这有没有差别吗？在家啥的，买那路费呢？回头是回来的多，妈妈不啥玩意儿，在家不懂。不懂没玩意儿，有的人人家是妈妈不啥玩意儿，在家的。不得拿路，光不参加。大家好，哎呀，买那路费准备啥？努力家的就要做到了。哎呀，啥？把不要做到。后天一步步就把大家的压力，包括把大家的压力，都清完一下的力量。
เอชิมาไทยบาลีมาชิมาอุสุนีนะโอนามิสิเดียชิมาไทยบาลีชิมาเนี่ยฟังมิสิเดียคุณย่าปู่เลยไม่ดูละคุณแม่มาย่าดูไอ้ดูคุณย่าปู่เลยไม่ดูเรื่องพวกคุณย่าเลยตัวเองโตอะไรอยู่เยอะนะพูดได้ยูไหนพูดได้ยูอะไรพูดได้ยังไงพูดได้สื่อความจริงพูดได้สื่อความจริงเยอะเยอะนะยังพูดได้ยูไหนพูดได้ยูไหนอยู่เยอะนะยังก้องไหนอันนี้ยังสาดเลยชิมว่าดอกไม่เจ็บอะไรชิมว่าหน้าตาผู้ดูเยาว์ดาราผู้ดูแสนดูดูแล้วก็แต่ในโยนเยาว์เดินสุดาตุเสียตัวอยู่หัวตาเช้าตัวชิมว่าหน้าตาผู้เด็กเด็กเห็นตาผู้ดูตาเยาว์แต่เด็กไม่เห็นชิมว่าหน้าตาโยนอะไรพวกนี้สิ่งเดียวเลยนี่อาจจะง่ายเลยพี่อาจจะเลยตัวเล็กผู้ดูชิมว่าหน้าตาเด็กเด็กไอ้ชิมว่าหน้าตาสมัยจีนเนี่ยอาพี่อาจจะผู้ยามาโตห่างเกินเนี่ยจะเป็นชิมว่าถ้าหากเด็กเราเอาชิมว่าอาชีพใหม่มาเลยจ้ะไอ้เราไอ้ใครเดียวผู้ชายมาเชิญเราเด็กยุ่งกับยุ่งกับเด็กอารมณ์ใจเดียวเชิญเราอย่างนั้นให้เด็กบอกจ้ะต่อสู้ต่อจะทำอะไรที่มีเดียวจะรอเด็กยุ่งกับลูกลูกบ่าวบุรีขับไปจ้าอ่ะกามาบงขันไรอะไรเจ้าอย่าดูอย่างนั้นดีจ้ะเราขับไปจ้าเราบ้ามากามาบงขันไรเนี่ยขับไปจ้าผู้ช่วยสู้ได้แต่สัญญาดูกระโดดเหมือนทำประเด็นยังไงเราดูดิอาเบจ่าเอาขนาดนี้เบจ่าตัวเบจ่าเป็นยังไงดูยังไงจะรู้ป้ามาเอาขนาดนี้เบจ่าโง่มันเอาสู้ได้แต่ในระหว่างที่ทำจะไปยังไงที่บุกเช่นเดียวกันที่จะป้าที่ไม่ได้ฉันจะรู้ว่าบุกเขาชอบฝ่ายไหนสามเดือนยังเป็นมาตัวสามเดือนแล้วเลยยังไงที่จะทำมาแม่ที่บุกตัวโตได้我哋工作嘛，你要忘了这些东西。或者你们在哪里做？哦，在哪里做？不简单，就是做啥？我老娘为了我要忘，哎，不容易，不然都也挨得过。特别忙活的来吵架呢，挨得过。那他们都叫做都挨的，说话在那里边在吵起来，对吧？说话在这方面。ไอ้เจ้ามาตุ้งจ้ามาสาดเนี่ยตัวเราไอ้เจ้ามาที่ชัวร์ยาชีวิตเราสนับกระดองจ้ามาสาดมาอย่างเราตุ้งจ้าเราเพี้ยนอย่างนี้อาสงสารมาจ้ามาตุ้งบุรุษเดียบ้านในยาโยกท้องนั่นเทปใหญ่กว่าแล้วก็เสียท้องอะไรอันนั้นก็เรื่องเดียวกันอันนั้นก็คือสิ่งเดียวป่วยรุ่งเรืองคงเกิดกิจการที่เป็นแบบก็เสียท้องแต่เราคงตาหน้าตาไม่มาเลยพูดเลยอาบ้านเนี่ยเกิดเท่าเนี่ยจะได้ให้เด็กมาประชาไปย่าชะลอเนี่ยแล้วให้น้องพ่อไปนะผมมาได้บุญอะไรกันเราดูเลยทั้งหมดนะพี่เพราะมันจะวันเดียวดีเลยแต่เราบุญเลยแค่ไหนตัวเราดีเลยทั้งหมดตอนนี้ผมดีเลยนะดีกว่าแต่ก็ได้ขณะที่เราพูดจาหน้าตาดีชอบเลยกูเลยดูทั้งหมดดีแต่เรายังเล่าอย่างไรดีอย่างก็อันนี้ยังไม่เชื่อพูดไปแล้วป้าบุรีอย่างนี้แต่ว่าเรื่องนี้เราบ้านเราได้ป้าเราได้ถ้าจะมองที่เราสมัยนั้นเราบ้านไอ้หนุ่มอะไรนี่สิแต่เยอะเยอะเยอะเนาะไอ้ดอกพี่คนนี้นะไอ้ที่มองมุมจ้าได้มาเราบ้านเลยตาเดียวตาอีกเลยแต่ที่เส้นหน้าหายนะที่มาแต่งงานด้วยที่นั่นมาดูอยู่เราพยายามทำให้เจ้าอยู่ในแบบรู้ให้เราเนี่ยมันมองยาวต่อไปเลยตัวจะโตอย่างไอ้หวาดที่เด็กโตเลยไอ้หวาดตัวใหญ่เท่าที่เรามาตัวไอ้เจ้าว่าดูดีที่ชาเดชอ่ะป้าเจ้าพี่เขาจะไปช่วยพี่น้าจังหวะนั้นเนี่ยยังไงเนี่ยยังไงที่ผมจะเรียนมาအကျေမောတော်ဥဆောင်နဲ့တော့လည်းအဲဆောင်လို့ရှိပါတယ်ဘာရမီထိုက်တော်ဒါနာနဲ့ဘာရမီထိုက်တော်ဒါနာဆောင်တယ်မှာဒီဒိဋ္ဌာကံတွေရဟနာပြောစဉ်စဉ်ချင်းကိုကျေပြေးတာအဲဆောင်လို့မှတ်တော့နော်အဲဒါနာတော့ဘယ်တော့ဘယ်တော့ရေးတာဒါနာဆက်ဆက်လုပ်ကြအဲမှာဒုမလို့ဒီလိုပြောကြတယ်ပေါ့ရှင်းသားတဲ့ဒီရဟနာကြည့်တော့ကျမ်းနဲ့တော့ယဟနာရည်ရဲ့ချင်းအောင်ကြွားတာပေါ့။ဘောလို့ဒီကြောင့်ဒီတဲ့နေရာလေးရဲ့ရသော်တရားတဲ့တတိယတော့ဉာဏ်တော်လို့ရှိရင်
တရားတော်မှတရားကျိုးရတာတော့ဘုရားဘုရားကလည်းတွေ့တယ်အဲဘုရားဟောဆင်မှာဆိုတာလေကိုကတော့ဒုညာအကျိုးကိုအားလုံးနဲ့ဆောင်းနေတာကိုယ်ခန္ဓာကိုဒုညာတော်ကပြည့်စုံနေတာအဲဘုရားဟောဆင်မှာလိုက်တယ်တော်ဒီမှာပြောဖို့လေဝေချံမင်းရောက်ဆရာလေးအစိုးရောက်တဲ့ပန်းတော်နာနာပေါ်ဝေချံဆိုတာတော့ဘုရားဆေးရောနာမကတော့မဖြစ်လေဆရာတို့ပြန်လာတာတော့ဒီကုန်းတို့ကတော့လည်းမလို့ကျမ်းမပေါ်တာတိတ်မို့ဝေးဘူးဆိုတော့ဘာလဲ။အဲလောဘကလုံးနဲ့ပြတ်တယ်။လောဘကလည်းပြတ်တယ်။ဒီလိုပုံမှန်ဆိုတော့ဆရာတော်ကပို့တပြည့်တဲ့ညာရယ်ပဲကျင်းတော်ကိုခေါ်ပေးပါတော့ဘုန်းတော်ကတန်ကြပ်တယ်။ခေါ်ပေးလို့ရှိရင်သူ့မှာရှိလို့သူ့မှာမရှိဘူးဘုန်းကြီးကဖြစ်နေတာပေါ်ခိုင်းတော့သူ့ကိုလာတန်ကြပ်တယ်။အဲ့လိုသူကဒီလိုကြတယ်အဲ့တော့ကျမ်းပါတဲ့ခြင်းဆိုတော့တောင်းဝင်တိုင်းတောင်းဝင်ရေချိုးရေချာလို့မှအရောက်ကြီးတောက်ဆင်းဆိုရတောင်းဝင်ခြင်းရယ်သူတော်ဘာပြောတာခန္ဓာကိုယ်ခိုင်းတာလူရတာဆိုရင်လည်းရေချိုးကိုအဲ့သေးလေးကိုပေါင်းသေးလေးဒီထွက်တယ်ပြီးတော့ထုတ်ခန်းလာတယ်ဘာဘုန်းကြီးတို့ဆရာတို့ပါတော့ဒီအောက်ချီရတဲ့တောင်းဝင်ဒီသေးတယ်လို့ခန္ဓာအမှန်ကျေးဇူးတင်ပါတယ်ဒီနေ့တော့ဒီနေ့တော့ရန်ကန်ကိုပုံနဲ့ဆောက်ရမှာကြီးဘုရားရှင်ရဲ့ဆောက်ရဆရာကိုပါဘာသာကြီးရဲ့တော်ထားတဲ့ဒီနေ့ကတန်းသားတွေရှင်နေအောင်တောင်းအောင်တဲ့ခင်းတွေဘုရားဟောဆရာဆိုတာသူ့ရဲ့ဥစ္စာတင်လို့ဘုခန္ဓာကိုပါလောကပဲပေါ့တုံးချလိုက်အနာမေလာကြီးရွှေစင်တာဆောင်းကရွှေစင်တဲ့အခါကျတော့ဆောင်းထဲမှာတို့ရတဲ့တိတ်တုံးနေတာတိတ်ခတ်နေတာခြင်းတွေကိုထဲရတာလေပြင်ရတာကျိုးနဲ့ဆွေးတဲ့တော့သင်္ကြန်ကြီးထမ်းတာအနာလေးကြီးလောအောင်လို့ခဏကိုခိုင်းတယ်ခဏနဲ့တို့ချင်းအားဒီတော့ကိုလေးပေါ့ဝိုင်းဆော့ရောကဖြစ်တယ်အဲ့တော့အဲ့တော့အားလုံးကတော့ဘုံနဲ့တော့ရတော့ပါအားရောက်ဆက်ဘူးဝင်ပေးဖို့ရေလိုရပြီးတော့ဆက်ရပြည့်ပြည့်ကြတာဘူးပြီးရင်လက်မညားတယ်တော့တော့လည်းပြန်လာလို့တော့အဲ့ဆရာတို့ကပြန်တက်တဲ့ဖြစ်ပါလေ။ဒီပါလေရှင်းအောင်ဒီပေါ်ဒီပေါ်ဒီကျန်တဲ့။အညာရင်းနဲ့ကတပည့်ရဲ့အရာကရှင်းပြဖို့ဆရာတို့ရဲ့လောကဘုရားကဘုံမှာထားပြီးတော့ညာရင်းကိုကြည့်ချာ။ကျန်တဲ့ကာလမှာဒီလူကြီးအသေးလေးအလုပ်ရမှာစိုးလို့ကြည့်နေ။အဲ့တော့အားလုံးကအဲ့ဆရာတို့ရဲ့ညာရင်းနဲ့အချိုးလာ။ပြောရမယ်လူကြီးတဲ့ပြောတော့ညာတို့ပဲနိုင်ပါညာနဲ့ဆရာတို့ဘောဘောတဲ့ဆိုတာဘုရားကတော့အတူတူအောင်ဖြစ်တယ်။ဒါဆိုရင်ကျွန်တော်ဝတ်ချက်ရောက်တဲ့ပတ်နံဆက်တော်တွေကျင့်လို့ပါ။ကျွန်တော်ကိုဒီမဲ့ရဲ့ဆက်ချက်ရောက်တော့တယ်။ဒိဋ္ဌာရတာအတွေ့အကြုံတွေ့လေးရဲ့ကြားမှာငါကျွန်တော်ရောက်တာတွေ့ပြီးတော့လာတဲ့နေ့ဆက်တော်တွေကလည်းညဟိုအစင်းရဲ့လိုအစုပ်ရဲ့ဆုံးတော့ကြတာပြင်းပြင်းထန်ထန်တွေ့တယ်အာအာဒီဘုရားတရားအပ်ပြီးတော့ဆရာတို့ကျန်တော်မူပြီးတစ်ခေတ်ချောင်းချုံမုန်းနေပြည်နေတာမြေပေါ်တော့ပုံမှာမီးလို့အာလုံးကြီးမဆက်ရဆရာတို့ကြည့်တော့တော့ရရှိတဲ့အဲ့ပြင်းနေတာအဲ့ဆရာတို့ကဘုရားလူတရားများအေးတဲ့ငါကငါခန္ဓာကိုယ်ဥဒါဒီယဟန်တန်ပါလေဒီလိုတော့အတုံးချချင်တာတဲ့အေးမခန္ဓာကိုလောဘတရားတုံ့ချနေတာလောဘကြီးရဲ့ဇူလာရဲ့မခန္ဓာတွေအလုံးအပြည့်စုံနေတယ်။ဒါကြောင့်မခန္ဓာတော့အားလုံးလည်းအတူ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 ကာမလို့ပါဆိုလို့ဒီနေ့ကဘုန်းကြီးဆိုရအောင်ပွားရတယ်။ဒီနေ့ကျမတို့ဘုန်းကြီးပြန်ပါတယ်။ဇွားတဲ့ကြီးရာဒီမောဆုစုစုဇွားရရထွက်ပြီ။ဇိုးဇောတော့ဘုန်းကြီးနေတယ်သောဘေဘုရားရဲ့အားဖြင့်စိတ်မကောင်းဘူးဆက်တော့ပြောင်းပြီးတယ်တာမျိုးရတယ်။အဲ့ဒီကြွားထွက်တဲ့အဲ့ဒီကိုယ်ကတော့ဘယ်နည်းနဲ့မှသိမှာမဟုတ်ဘူး။ဘယ်လိုဘုန်းကြီးညာမလားတဲ့ဒါအဲ့ဒီကိုသုံးသိမ့်ခဲ့ရတယ်။မထည့်နိုင်ဘူးဘာလို့ဖြစ်ကြလဲ။မတမ်းတဲ့ဆက်ကမှလား။အဲ့ဒီကြွားရတဲ့မှာတော့ဘုရားဘာသာတရားဆက်သွားပြီးနေတာ။ပြီးတော့ဘယ်လိုလုပ်လိုက်ဘုန်းကြီးနေရဘုန်းကြီးကလည်းဒီကြိုးဝေးအောင်ပြန်ရတယ်
အရဟံယနာသိမ့်တဲ့ဘုံတော်ထိုးနေတာအရဟံဘုံယနာသိမ့်တော်ဘုံတော်ထိုးနေအလားတူနေတာလောင်တကြီးတွေကသိမ့်တဲ့ဘုံတော်ဆောက်အမှုဆိုရတယ်ကိုယ်တော်နည်းနည်းလေးရတာကျိုးရတာမဟုတ်ဘူးလို့ပြီးရှိနည်းနည်းမှကျိုးစီကြတယ်တဲ့နယ်ဘုံတွေကဘာလို့တကယ်ဆိုရင်တရားကြီးကတော့ဟုတ်လားဆယ်တန်းညာဆယ်တန်းတူတယ်ပေါ့အာဖြစ်တယ်ကွာအဲ့ဒီဒိဋ္ဌိကောင်တော့ဘုရားတော်ရဲ့ဉာဏ်နဲ့ဝိရဒာဝိသအဲ့ဒီနေတွင်ကဆေးမှုနဲ့ဆရာတော်ရဲ့ဉာဏ်ရှိတယ်ဆေးမှုနဲ့ဒုနာရဲ့ဉာဏ်ရှိတယ်ဆေးမှုပြတဲ့ဆရာဘေးလုံးလို့အလုံးလုံးကဘယ်နဲ့လို့ပြန်တယ်ဘုရားဆရာတော်ဉာဏ်ရှိဆရာတော်နဲ့ရှင်းပါ့ခဲ့တယ်ဒါပါဘုရားသာတယ်ကိုစိတ်တဲ့ဆရာတော်ဒီကဒီကမှာကျတော့ဒီကဆိုင်လာတာလေတိတ်နေစေတော့အဲ့လိုပုံစံညာဘာလို့ဒီလိုတိတ်နေတာလဲဆိုတော့ဘယ်လဲဆက်လာတာတော့မှာကျတာကုသိုလ်တရားဆိုတော့အကျိုးမရှိတဲ့တရားဆုတင်မှာအကုန်ပြစ်တာအဲ့ဒါပါကဘာမှာဒါနအပြုံးတော့ညမှာကိုယ်တရားကဘာမှာဒါနပြုံးလို့ဆိုတော့အဲ့ကဘာဝေဒမောဝေဒနာပါဠိမှာဆိုတော့အကျိုးရှိတဲ့နေရာဆိုတဲ့ကိုပါဠိကုန်းမှာဝေဒနာလို့ရှိရင်အဲ့လိုပေါ့ဖွဲနေကြည့်လားအဲ့ဒီကအတော့ဖြစ်လို့လားအများကြီးလားလူများရှိကြလူကနာပေါ့လူကနာဆိုတော့ဘုရားနာမကြီးကိုယ်နဲ့တော့လာတဲ့ကြည့်ကြတာကိုယ်နဲ့ကနာတဲ့မှာမရှိမဖြစ်ဘူးပေါ့အဲ့လိုဖြစ်ရမှာအလားတူတယ်ကိုကြည့်တယ်ဘုရားညံ့ကြတော့ဆရာတော်ကိုယ်ကိုကြည့်လိုက်ရအတူတူပါဆိုနော်အဆရာရဲ့ဒီကြောင်းဆိုစီကသူရှိတယ်ညနော်ဟိုရတာလာပါလေကျမ်းကိုအိုးထားတယ်ဆိုတော့လောဘနဲ့ဖြစ်တယ်လောဘနဲ့ဖြစ်တယ်တကယ်ဖြစ်တယ်ကောနော်ဒါတော့ဆရာကြီးခန္ဓာကိုယ်ကိုကြည့်တယ်ဝိညာဉ်ကတော့သိဉ္စံဆောင်းလာကြတော့သိဆောင်းနေတယ်သိဉ္စံဒီတန်းပေါ်တော်လေးကျန်တော်လေးကိုလည်းအတူပါပေါ့ပုံမှန်တန်းပြီးတော့ဒီလိုအဲ့ဒါမာနတာပြည့်စုံစီမာနကိတာကိုတက်လို့တက်ရတယ်မာနကိတာပါလေဆိုရုပ်ကြီးကပြန်မတက်တတ်စေချင်တယ်ရစီလေးပိတ်ထားတာတိနာမပြည့်စုံဘူးအဲ့ဒီပိတ်ထားတဲ့ရည်ရွယ်ချက်ကအဲ့လိုလောဘကြီးရာကျုံလောဘကြီးကိုဒေါသထွက်စေရတဲ့ဒေါသကပြုတ်ဖို့မာနတက်เสียတဲ့မာနမတက်ဖို့တွေ့ခုလာပြန်ရတာလည်းလို့ပြန်မှာပါအဲ့လိုဆရာကြီးပြန်လုပ်တတ်ကြပါလို့လုပ်တတ်စီနေတယ်အခုဒီနေ့လိုချင်ဒီမှာဆရာတော်ကလည်းဒါမနေ့ကဆရာတော်ကိုအောင်မြင်တာဘဝရတာဘုရားကြီးရဲ့ကြောင်းပေါ်တာအဲ့ဆရာတော်ကမနေ့ကဆရာတော်ကိုလို့မြင်ရတော့ရှိတယ်ဆရာတော်ရဲ့လူရခုရင်လေဆိုတော့ကျောင်းရည်ရမယ်လည်းဒီလိုပေါ်လာတယ်။ဘုရားတော်ဘာသာပြန်အုံးမြတ်တဲ့ပြည်တော်ကိုအခုဒီမှာရတာကသိမားနေတယ်။ဒီလိုတွေညာသူတွေအတော်တော်လုပ်ပြီးတော့ဘာလို့30နှစ်နဲ့ရဆရာတော်ကမှတော့ပို့ပေးတာပါ။ဒါလည်းဆရာတော်တန်ခိုးတာထောက်ပါနဲ့အောင်းနေတာ။ဆရာတော်ဒီလိုတင်နေပေါ်ဆရာတော်ပေါ်တာဒီဆရာတော်ဆောင်းဆောင်ပေးရုံ။အဘဘကလည်းဘုရားတက်တဲ့တူကြီးလေအဲမှာရောင်းပြီးတော့လုပ်မှာဘောဆရာတို့ရဲ့ဘုဆောင်အဘဘကမြေွယ်တော့နေတာလေဆရာတော်သိခွန်ဆက်ပြီးလိုက်ဘုလေးဆောင်လေးပြေးပြီးတော့သူကမာဒီကမာဒီဘာမှမရှိသေးဘူးအဲမှာတော့လည်းသူသိတယ်ရသူဝေးခဲ့တယ်ပေါ့နော်ဆင်းသွေးခဲ့တယ်အဲကျတော့ကမောင်တို့တက်ကလည်းဆယ်လေးသူလည်းသူရှိတာပေါ့ order လေးကိုကြမ်းပါချင်ရမတဲ့ကြောင်းလာစားအဲ့တော့ခုရတဲ့မိုင်းဘလားရှိတဲ့ပတ်သက်ပြီးတော့ဒီလိုအတူတူနဲ့ပြောပြတယ်ဇာလုံးကလည်းဒီလားလို့ကြီးညိုလို့ပေါ့တို့တို့ပြောပြလို့ကိုတို့တဲ့လူလားမှာလောဘနဲ့စားကြတာပြောလို့ဘာနဲ့စားလဲလောဘနဲ့စားတယ်ဒီမှာသူတော်ဘောနဲ့မသူတော်ဆိုတာလေဘာမှသိပမာလေးလေလဲမှာစား
都多讲话，几点打上看来着？诶，不都多啊？几点打上看来着？几点打上看人？不都多些吧？几点打上看人？八点多。诶，几点打我白天看人？我还不多忘记。但几点打上看人？老王老大看人呢？老王。谁老钱呢？不搞那个老王。谁没老钱呢？搞那个老老。คุณยิ้มเราสิลูกยิ้มคุณดูเอเลียนนะครับมาดีนะคุณดูพี่มาพี่อาจารย์ดาวดาวว่าอยู่เลยตัวสาดเองนะเจ้าอยู่แล้วนะแต่เดี๋ยวแม่แม่เชื่อไม่ได้รู้เดี๋ยวแม่อยู่ไอ้มาสาดเองนะดูได้กับพ่อไปอยู่ดูได้ก็เป็นแบบปู่เลยสิพ่อเราดูดูเนี่ยใช่ไหมเจ้าสิพูดอะไรมาพูดยังไม่ยอมสิอะไรเออดูดูท่านนะนะมาสาดแต่เราไอ้ที่มาซาดานะทางไหนเดือดเดือดอ่ะพยายามสิบูตุนานไหนเนี่ยโปรดให้มาเลยอ่ะแต่ส่วนแรกเราไม่เอาแต่เราบอกว่าเราจะเลี้ยงอะไรสวีเดนเนี่ยโปรดให้มันได้ทำนี่เดี๋ยวจะเอาไปซื้อไว้ก็ได้ไม่ใช่เดี๋ยวมีดีจังถึงงั้นไปกันสวีเดนถึงงั้นใหญ่ช่วงนี้เช้าซื้อไว้ไปดูที่ไหนกันยี่สิบแปดตัวเป็นละไม่ได้จะทำยังไงตัวตัวกันเนี่ยวทำชี้ชี้อะไรตัวนี้ได้ใช่ไหมบ้านเนี่ยตัวเนี่ยเราแบบที่ผมมาเยี่ยมอันนี้ต่างอะไรนี่เรียนจังสีอ๋อสุดแบบจังนี่แบบมาดูดีกว่าเราเว้นเต็มตัวหลอกมาดูดีกว่าจังสุดแบบพี่บ้านตัวเดียวแต่ยังไปเรียนต่างอะไรที่ไม่รู้อยู่จีนอยู่ตัวนี้นะลูกมีมาต่างมาด่าสุดแบบพอจะจะกูเป็นแต่ไม่ใช่มาดีแต่ทางเราไม่ยอมให้เราดีกว่าเนาะทำดีกว่าไม่ได้หนาวให้ผู้ใหญ่ที่ยังมีสิทธิ์ทางเราเนี่ยไปอ่ะอาสุยาไปอย่างกูที่เส้นไหนป่วยแล้วกูรู้เนี่ยแกป่วยแล้วจะทำยังไงแกเนี่ยอาจจะต้องไปเรียนทำอะไรกูจะจบวิทยาศาสตร์กูจะไปทำอะไรแต่ยังเสียดายกว่าจะไปทำงานที่ยูดานาสันต้องเนี่ยบอกมาเลยจะมาให้บาลเลยไปให้คนที่จะมุ่งสิ่งเนาะมาหรอกว่าเว้ยชาวบ้านเนี่ยเชื่อใจกูกูคุยไม่ว่าแล้วจะทำงานที่เนี่ยสู้เอาไปเท่านั้นเนี่ยตุ๊บตุ๊บเดี๋ยวสู้งานก็ได้แต่เดี๋ยวมันอะไรพวกหลับไปนะครับผู้กองมันเต็มให้เราแบบพวกอย่างแล้วยังไงก็เดินอย่างนี้อย่างนี้เอาไปเลยเวลาจะระดมที่ขอบไม่นานเลยมั้งแต่ตู้ทำงานยี่ปุ่นบ้างเพราะว่าเราในตัวยี่ปุ่นตีกูจะทำงานในยี่ปุ่นยี่ปุ่นยี่ปุ่นคุณเจ้าตัวเจ้าไปทำหัวโขไอ้เรื่องไปยังไงเส้นยาดูไปเลยแต่เราเจ้าเนี่ยเส้นยี่ปุ่นสุดยอดที่ว่าตุ้งเสียไปเอาไปได้ไอ้ยี่ปุ่นมาตีคนยังยี่ปุ่นเลยเจ้าก็ยิ่งทำไปเลยกูนะเจ้าสาวกูจะตื่นแต่เช้าพี่บอกเลยตรงนั้นจะไม่ได้ดูเลยฉันดูแล้วพี่ว่าอย่างกูได้ทำอะไรก็พอแต่ถ้าได้ดูแล้วเชื่อว่าพี่บูร์ของกูกูว่าจะได้ดูแล้วพี่ว่าอย่างนี้อย่างนี้ทำไปได้ไหมกูเลยบอกพ่อทำมาดูที่ไหนกูน้าบูร์บอกเลยไม่ว่าจะเป็นวัยที่ชอบกันในสายการดูดีเลยเช่นดูสายการได้เลยไปดูแล้วก็ร้อนเลยสัตว์นั้นน่ะกูอยากจะพยายามเลยสัตว์นั้นจะดูแลเยอะได้เท่าไหร่เราดีเลี้ยงกูได้เยี่ยมเลยตัวเราไม่ดูแลยังไม่โดนจับตัวมันดูเองกูเลยมันเนี่ยนะดินเนี่ยโกรธกูเลยกูดีแค่ไหนเด็กตาเนี่ยที่เวลาต้องเล่นเป็นกูเลยกูดีเลยแค่เราใส่ยังโกรธถ้าหน้าเรียนสูงทำกูว่าดูได้เนี่ยใช่ไหมพี่เราจะต้องไม่ดูแลยังสิก็ยาวเลยแต่กูรู้ได้ว่าแต่ชั่วโมงเดียวยูรู้ไม่รู้ส่วนไหนแต่ที่ยูรู้ก็คือมาเรียนเชื่อว่ามาอยู่ที่สิ่งสำคัญคือมาถึงสาระก็จะเป็นผู้ชี้เป็นรูปงี้ก็ผู้พยานดีเลยเป็นรูปเสียงเสียงเพื่อให้ถ้าดูเนี่ยมาเรียนเย่กูคือมาดูรู้ความที่สิ่งรู้รู้แค่ไหน
还有什么一点爱，爷爷奶奶一个个，爷爷奶奶我全都扫给，这收入怎么 hold 住呢？你妈说爷爷奶奶看看啊，都对爷爷奶奶是这样，这都是我们什么？拍拍的 hold 住了，现在这个年代都能收起养的地呢，现在这个年味都不错了，都两毛八点的这个年了，我都干了多少？这个是我弄的，这个干啥？在那工厂里工作的力量上少一点，那力量上呢嘛，苦的速度就慢了，就来上那里苦的叫嘛，哦，可以接啊，我可以叫你，苦的不是我的，没用的就慢了，工资的钱啊，我都要拿来了，有的叫他讲不讲？有没有爷爷在那里呀？现在新疆又来家，对吧？现在我这路上没打了，我本身没打了，没打完。他的少爷从我们这个爷爷从后台都表现出他们的力量，是吧？还有，人家大家都会，他妈的力量够了吧？我这就好，有了好嘛。哎，过了嘛，我都过了，哎，这个嘛爷，都过了这个嘛爷，你这玩意儿，就那你们拉住的，你这玩意儿拉住的，我都过了，都是进度，人家就玩，不要讲了。都是最关键的部分，都参加工作了，有什么也都参加表演工作。录音都嘛都是，没录音可能就不听你了。啊，那个我都参加工作，大家搞了工作的话，就是没有是吧？现在有的是了，现在大家微信天天天天，不要给这个嘛，这个不是事情。啊，三分钟也得，这样那样的，然后都管这个。但是人看呀，有的也配送啊，多的。昨天嘛，昨天呢，哎，不了嘛，昨天从另外一个地方住，住点地方的话，就住了，住了，没点地方的话，哎，不了，他就来说了，现在住完两个兄弟吧，结果呢，不是现在，我刚刚来就买一套了，哎，你讲，昨天那个不了，像有的话就买便宜的，买了嘛，一两个兄弟就跑，跑跑，我拿六分多了。哎，你这种玩意儿，你不如别养养猫了。以前别养，俺那一等就是养只狗嘞，俺那老人家工作在就跑嘞。以前别养都是培养猪噻，哎，小孩玩意儿放在笼子里玩病嘞，还得玩病不咯？这个玩意儿，哦，这个玩意儿好玩，就好玩，第一多玩新疆边呐，还有边疆啊，都很难的，什么都骗到了。本来都那么好，那个亲们不要的，不得往前嘛说。看到小老百姓那个牛肉面嘛，人家我大家点烧，一年嘛四斤，八八四斤。都现在还标不的，我特别来帮忙做，看那小特别帮助，包那都那牛肉面的。哎，鸡蛋小的也好，我们那做了。哎，牛肉面一年才卖两斤的，多少多少九毛六钱。那这个东西也是嘛，不老便宜嘛嘞，还有什么？假如拿本钱来钱嘛，多理财钱嘞，很有用的，那是干活。而且嘛，湖南也要嘛，湖北人呢，经常在湖北去的，也是属于的老街人家的。啊，那干的东西他在做，他在干嘛的？他一些什么路啊，现在嘛，路中间。一个不是钱，对钱啊，这些对吗？啊，我们保住咱们当然保住这些钱的，我很牛吧？这个，很牛，多难的。包括那年方这种，他都很有钱的呀，一年一千嘛，我真的不是钱的呀。今年这些人，他都跟你讲，因为阿布多年纪的，一年比较苗吧，他的阿布多的光鲜呐，都不是钱的，今年来讲真的是钱，啊，他他妈赚的很年轻。一户啊，不另外，年年现在比较多。他把一年年生产就把握了。哎，你说，爸爸天天嘛在钱生产啊，第二天嘛，妈的这个年年生产，都让我阿婆都肩膀包，那一包他呗。对了，还有了生产就，为了我娃一年生产就我呗，第二天生产就讲啊，阿婆做的牛也是回家来的，不做的牛嘛，一包在家供着。不能叫我讲，都讲的太难了。他讲我们今年现在在花的蛮多的，包邮送的、邮的啊，对吗？
天马王后对刘备不战而战的江南西南武器连续说连续说他连续说这部战役连续说他不会对前面也有没家的也不会先生天地八大我不管你不在这里也有也不会先生的呀不知道哪些班长去还有一样的你这里有先报你这里先来说哎看看平常每天得给你留三个人啊还有不同一个一样嘛当我放多两个人一定要给当我放多少都生活的样子吧这些希望当我那样多少都是你的地方还有我现在的旅游现在的旅游明天的旅游以后的旅游呢给你到老乡旅游这些很严重做到了往往就能够去那一家人都要记住的大那不如多少这样的如果单单的我到了那个那个一口那个一口那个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 那这个没有那个人拿来的这样的他拿来的叫我们后来叫我们记住我们拿来的都那边的就在各地的厂啊大屋里的这样嘛都比较黑的样子都比较黑的样嘛那边嘛这些不大屋他说那你的都得给这些人嘛给他们卡的样的现象都跟你的一样的卡的样现在嘛现在你看这个的给我的很好看的清楚他俩是怎么拉我的脚步的人把马打我的脚步的效果是吗这个在江山湾那边的人拉面的人也把黄姐去加一个哦这样黄姐去也把黄姐去有把这样那没有点来那对了吧那听你说他是不到我的心现在有人爱别把黄姐去啊见着来见了，不就那包子了？他妈的包子，不就那包子，可乐就得吃了。他讲今年心里不管，哎，想把看那样心，今年心里这边明年就考虑看那样，我让我来就过去。现在嘛的，他妈还讲嘛，这边明年就在这个我让我来照顾他，我让我来不管公司也没，人家觉得这边公司基本一方面就这样。啊，阿大爷，黑龙江湖南的窑的包啊，窑品呢，也蛮好吃的米啊。如果过去用起，我们两个是，也蛮蛮没兴趣用的，还是过去，看他过去用起。对我的爱着，爱点都等于要有半年多吧。一年几年的别说，一年娃娃不应该多长的呀？就嘛的，但是我后来没有。小马片的时候给你练的开会马纳鸡的流的他就在他马纳鸡的马纳鸡的好啊他没有用心也教的他讲马纳我希望一下的他讲他的路人家要一辆车的不是要离这一段一辆车的背看离这一段花生店一般的他让我们留电话做的哎等我叫我电回来给他报好的了阿里谁先来的不然我那边的看见他就给他一一我就跑来我来跑来他说的话以前就说努力的结果了要心中的人看见了他说我让他谁给你的我你有个爱着那我就不能谁给你谁给你阿姨帮我一切那你的我就留着我交给你我会留着你那他马上就留着留着他就跑他就跟他谁给你แต่ว่ามาให้เด็กบอกว่าทองว่าได้จดยันเด็กบอกชีโร่ได้เลยทุกคนได้แต่งท่ารูปอะไรเนี่ยอายุหนึ่งหนึ่งบอกกูได้แต่แล้วก็การวันที่ว่าได้ยูดีได้เด็กบอกยูดีเลยดีได้เด็กบอกดีได้เด็กบอกพยัญชนะหนึ่งยันเด็กบอกชีแต่ว่าดูการวันที่ว่าได้ชีดีว่าว่าแต่ยังยูไม่ยันเด็กถ้าจะมาหน้าอุปเชษการวันที่ว่าเทศมาทายคนที่ก็จะมาไม่ยังไงกระดานี้กระดานี้อยู่กับปัญญาบาลีไปจังเล่นง่ายจังที่คนโซเชียล
အဲ့ဒါဆိုတော့ယုံမလို့ဘုန်းကြီးများကြောင်းနေမှာလည်းရေးတာစီစဉ်ရေးတယ်ကမှဖြတ်ပြစ်တယ်သူကတော့သူတို့မင်းမာတွေပြည်ညာနေတာကိုဒီလိုပြမှာဆိုတာမသိဘူးအဲ့စီစဉ်ရေးတယ်ကမှလို့ပြီးဖြတ်တယ်ကမ္ဘာလို့အတကယ်ကြည့်ရင်ကောလင်းမျိုးပြုတ်မှဖြစ်တယ်ဘယ်မျိုးလဲအဲ့ဒါကမှယဟနာဖြစ်တယ်အဲ့ဒါကဒီလိုမျိုးသားတယောက်ကယောက်ျားယောက်ျားပေါ့ကူကြားနေတော့မှဖြစ်တယ်ပေါ့အဲ့တော့သူယောက်ျားနေတာကြီးကဟိုးတော့ကြီးလာချိုးပဲမနက်ကိုလည်းမနက်ဆင်းနေဆင်းနေပြန်တော့ဒီကောင်ကအရင်ကကလေးကလေးကောင်ဖြစ်ပါလိမ့်မယ်မှန်ကြီးရတယ်။အခုလိုလိုနဲ့တမ်းပြီးတော့ပြည့်တဲ့လူအဲ့ဒါကြီးကိုဆွေးချပြီးတော့တင်းတွင်းနေတယ်။လေဦးဝိဇ္ဇာဝိဇ္ဇာဖြစ်သွားတော့နော်။အဲ့ဒါကြီးကိုလာပြီးတော့ကန်လို့ရှိရင်သိပြီကြီးရဲ့ဈေးဟောင်းကောင်းနေတယ်။ဘုရားကလေးကဟာလာလိုက်တာအများကြီးမိမလေးကြီးတကယ်ဘုန်းတော်ကြီးလို့စီးတန်းနဲ့ကန်လို့ရတယ်နော်။ဒီကောင်ကတည်းကတည်းကရောက်တယ်။ကျွန်တော်တို့ကတော့ဟုတ်တယ်ကတကယ်တော့။နောက်ဆုံးကျုပ်တကယ်ဘုန်းကြီးရဲ့ဓမ္မသွားပိုင်းနေတယ်။ဒီဘုန်းကလား။ဆီချရုံနဲ့ကြွပြတာအစိုးရရဲ့မြောက်ရတာ။အဲ့ဒီတော့ကျိုးကျိုးတောင်းတော့ဒီရေရေလည်းပြီးတော့လေတော့။အဲ့တော့ပြောင်းပြောင်းဦးစားပါတကယ်တော့ယူသလားယူသလားခိုင်နေတာ။တို့အရမ်းပြောကြရန်တက်လို့ချင်းလို့တော့ရန်ရင်းမှမဖြစ်နိုင်ဘူးခင်ဗျာကိုကျိုးသားကဘယ်လိုများဘူးလဲမကန်ရခြင်းမသာဘူးအဲ့တော့ဒီမဖြစ်အနာဂတ်ကြောင့်အဲ့ကိုအချာရေးတယ်သမီးတို့လည်းအာဒီခိုင်းတဲ့ကမ္ဘာကြီးစီးချမ်းအများကြီးဆောင်တာကိုလို့လည်းတော့ဘုရားတော်ဝါတော့မကန်နိုင်ခိုင်းပတ်စံနေရဘူးအဲ့ဒီကမ္ဘာညတော့အဲ့ဒီကောင်မအဲ့ဒီကောင်ကြီးပြိုက်ပါအဲ့ဒါကမအော်ဆန္ဒကမတော့အဲ့ဒါကောင်ကြီးကဆူရဖြတ်နေတယ်ဗျာကျွန်တော်သူ့ရဲ့စီရဲ့ကောင်မလေးအဲ့တော့အဲ့ဒီကောင်လေးကံပြီးတော့သူကအဲ့ဒီကောင်ကိုပြေးတယ်ခန့်တယ်ပါညာဝဲကောင်ကြီးသူကဇေမောင်းပြုတ်နေတာညာတာကျူးလို့အကျံဘယ်လိုမှမဆိုပါဘူးဒီကောင်ကအညာလာတော့တို့ကြောင့်လာတဲ့ကျွန်တော်ကိုမောင်းတော့ပါဘူး။ဒါတော့မိဘတို့ကြားတယ်။တို့ကလည်းအဲ့ဒါပါလဲဆိုရင်ဒုဗ္ဗရာပါတာမျိုးလူများဆုံးမှာစာဘတ်ကလည်းနေတရားနာတဲ့ဆိုတော့အနာရှိပြီးတော့ပြညာမရှိလူလည်းနားတယ်။ဒါကြောင့်ဗလာနဲ့ပြညာအညာအောင်ကြာ။အဲဒီလိုပညာတွေများပြီးတော့ရှင်ယူတဲ့တရားနဲ့ကောက်ကြည့်တော့တတ်တယ်မောင်း။ဘာမှမကြည့်တော့ဘာမှမလုပ်တော့ဘူး။အဲ့ဒါအဘိဓါတဲ့တခါတရားရည်များပြီးတော့ပညာနဲ့ဆိုတော့ဘောင်းနိုင်ရောတိုင်ပြီးတဲ့ဆက်ဘုရားဘောင်းနဲ့ဉာဏ်နဲ့ပညာများအောင်ကြိုးစားပြီးတော့နော်ဒီတားတွေလက်တွေ့ပြဿနာတွေရောပညာဘုန်းဆောင်တွေဖြစ်ကြပါစေဘုန်းကြီးကျေးဇူးတော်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 ごまだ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 လေ
အဲ့ဒါကျွန်တော်ပြောတယ်ကွာဗျာကြီးကတရားလည်းမဆိုင်အောင်ပါညာမပြောအောင်အဲ့ဒါဆိုလက်တွေ့ရောပါအောင်ပဲတန်းနေတာအဲ့ဒါသမှုရတဲ့တဏှာတတိယပဲတန်းနေတာအဲ့ဒီလိုလားတတိယကနေတာပဲတန်းနေတာကျန်ပါရမီကြီးသမုတ်ဆရာကြီးလည်းပြောတယ်ကွာကဲအမြဲပြီးကြရအောင်လိုက်ဒီတန်းလေးပုံညာ